ସବକେ ମୋର୍ ଜୁହାର। ୱେଲକମ୍ କରୁଛେଁ ଆଉ ଗୁଟେ ଭିଡିଓକେ। ବେଲଖଣ୍ଡି ମନ୍ଦିରରେ ଦର୍ଶନ ସାରିକିନା ଆମେ ସିଧା ବାହାରଲୁ ଆଉ ଗୁଟେ ସୁନ୍ଦର ଜାଗାକେ। ଚାଲ, କେନ୍ ଜାଗା ଯେ ଦେଖମା। ପାଖାପାଖି ଘଣ୍ଟେ ଗଲା ପରେ ଆମେ ସିଧା ପହଞ୍ଚିଲୁ ସେ ଜାଗାରେ। ଜାଗାଟା ହଉଛେ କେସିଙ୍ଗା ବ୍ଲକର ଗୁର୍ଜିମୁଣ୍ଡା ଗାଁରେ ଥିବା ମା ଯୋଗମାୟା ପୀଠ, ଯେନ୍ ନକି ମା ଯୋଗମାୟାଙ୍କର ସୁନ୍ଦର ମନ୍ଦିର ଅଛେ। ମନ୍ଦିରଟା ଜଙ୍ଗଲ ପାଖେ ଥିବାରୁ ପୁରା ସୁନ୍ଦର ଦିଶୁଛେ, ଯେନ୍ଟା କି ଗଛ ପତରେ ଭର୍ତ୍ତି ହେଇକିନା ଅଛେ। ଚାଲ, ଭିତରର ଦୃଶ୍ୟ ଦେଖମା। ସ୍ରଷ୍ଟା ତୁମେ, ଶେଷ ତୁମେ, ଆରମ୍ଭ। ଦେବ ଦେବ ମହାଦେବ, ତୁମେ ଶୁଭ, ତୁମେ ଲାଭ। ଦେବ ଦେବ ମହାଦେବ, ତୁମେ ଶୁଭ, ତୁମେ। ଚାଲ, ଏବେ ମନ୍ଦିର ଭିତରକେ ଯିମା। ଇ ଜାଗାଟା ଶକ୍ତିପୀଠ ହେଲେ ବି ଶ୍ରାବଣ ମାସରେ ବହୁତ ଭିଡ଼ ରହେସି। କାରଣଟା ହେଲା, ଇନେ ଯେନ୍ ଶିବ ଅଛନ୍, ପାତାଳେଶ୍ୱର ଶିବ ହିସାବରେ ଅଛନ୍, ଯେନ୍ଟା କି ମା ଯୋଗମାୟା ସଙ୍ଗେ 1996 ମସିହାରେ ଉତ୍ପତ୍ତି ହେଇଥିଲେ ଏବଂ ତାଙ୍କର୍ ସଙ୍ଗେ ସଙ୍ଗେ ହନୁମାନ ବି ଏଠାରେ ଉତ୍ପତ୍ତି ହେଇଛନ୍। ତ ସେ କାରଣ ଲାଗି ଶ୍ରାବଣ ମାସରେ ଜଳାଭିଷେକ କରବା ଲାଗି ବହୁତ ଭିଡ଼ ରହେସି। ଏବେ ଯେହେତୁ 2-3 ବାଜିଥିଲା ନା, ତ ଭିଡ଼ ଟିକେ କମିଥିଲା ନା, ତଥାପି ବି ଯେତେ ଭିଡ଼ ହେଲେ ବି ମନ୍ଦିରକେ ଦେଖି ପାରୁଛନ୍, ବହୁତ ସଫା ସୁତରା ରଖା ହେଇଛେ। ମନ୍ଦିର ଭିତରକେ ମାଙ୍କର ଦର୍ଶନ କର୍ମା। ଚାଲନ୍ ଦେଖମା। ଯାଏ ଟପି, ଓମ୍ ନମଃ ଶିବାୟ ଜପି ଜପି, ପଙ୍ଗୁ ଉଚ୍ଚ ପର୍ବତ ଯାଏ ଟପି। ତୁମେ ସତ୍ୟ, ତୁମେ ନିତ୍ୟ, ଲୋଡ଼ା ଖାଲି। ମାଙ୍କର ଦର୍ଶନ ସାରିକିନା ମନ୍ଦିର ଚତୁଃପାର୍ଶ୍ୱରେ ଥିବା ସବୁ ଯେତ୍କି ଦେବାଦେବୀ ଅଛନ୍, ତାଙ୍କର ଦର୍ଶନ କଲୁଁ ଏବଂ ସେଠାରେ ବହୁତ ସୁନ୍ଦର ଜିନିଷ ଗୁଟେ ଅଛେ, ଯେନ୍ଟା କି କାଞ୍ଚର ବକ୍ସ ବନା ଯାଇଛେ। ଆଉ ସେଟା ହଉଛେ, 2013 ମସିହାରୁ ସେନ ଗୁଟେ ଅଖଣ୍ଡ ଦୀପ ଜଳା ଯାଇଛେ, ଯେନ୍ଟା ପ୍ରତ୍ୟେକ ଦିନ ପ୍ରତି ମୁହୂର୍ତ୍ତରେ ସେଟା ଜଳୁଛେ। ତାର ଲିଭିବାର କୌଣସି ସୂଚନା ଏକା ନେଇନା, ସେଟା ସବୁବେଳେ ଅହରହ ଜଳୁଛେ। ଏଟା ହଉଛନ୍ ସବୁ ପାର୍ଶ୍ୱ ଦେବାଦେବୀ, ଯେନ୍ଟା କି ଚଣ୍ଡ ଭୈରବ ଅଛନ୍, ଆଉ ଅଲଗା ଅଲଗା ଯାନି ବୁଢ଼ା ଯେନ୍ଟା କହେସନ୍ ଅଛନ୍ ଆମର ସବୁ। ତାର୍ ସାଙ୍ଗେ ସାଙ୍ଗେ ଗାଁ ଦେବୀ, ଗ୍ରାମ ଦେବୀ ସବୁ ଅଛନ୍। ଇଟା ହଉଛେ ସେ ଦୀପ ଯେନ ରଖା ହେଇଛେ ସେ ଜାଗାଟା। ଏଟା ହେଲା ମନ୍ଦିରର ଚତୁଃପାର୍ଶ୍ୱ ଏତେ ସୁନ୍ଦର ଭାବରେ ସଜା ହେଇଛେ। ଆଗରୁ ବି କହୁଥିଲି, ଥରେ ଇ ଜାଗାକେ ଯିଏ ଆସବା, ତାକେ ଇନେ ବୁଲୁଥିବା ଲାଗି ଇଚ୍ଛା ହେବା, ଯେହେତୁ ଇନେ ମନ୍ଦିରର ଦୃଶ୍ୟ, ମନ୍ଦିରର ସମ୍ମୁଖରେ ପାର୍କ ଗୁଟେ ବି ବନା ହେଇଛେ। ତ ଆପଣମାନେ ଆସନ୍, ବୁଲନ୍। ଆଉ ଇ ଜାଗାରେ ଦର୍ଶନ କରି ସାରିଲା ପରେ ଆମେ ଆଉ ଗୋଟେ ଜାଗାକେ ଗଲୁ। ସେଟା ଟିକେ ପାହାଡ଼ ଉପରେ ଅଛି। 100 ମିଟର ଗଲା ପରେ ଆମେ ପହଞ୍ଚିଲୁ ସେ ଜାଗାକେ। ଏଟା ହେଲା ଦେବଗୁମ୍ଫା। ଉପରକେ ଚଢ଼ବାର୍ ପଡ଼ବା। ପାହାଡ଼ ଉପରକେ ଚଢ଼ଲା ପରେ ଗୁମ୍ଫାରେ ବିରାଟ ଆମର ଶିବଲିଙ୍ଗ ଅଛନ୍, ଯେନ୍ଟାକେ ଦର୍ଶନ କରବା ଲାଗି ବହୁତ ଦୂର ଦୂରାନ୍ତରୁ ଲୋକମାନେ ଆସୁଛନ୍। କଳାହାଣ୍ଡି ତଥା କଳାହାଣ୍ଡି ବାହାରର ଲୋକମାନେ ବି ଆସୁଛନ୍ ଦର୍ଶନ କରବା ଲାଗି। ସେମାନେ ଗୁଟେ ଜାଗାରେ ଯେହେତୁ ଯୋଗମାୟାଙ୍କର ମନ୍ଦିର ଆରୁ ଦେବ ଗୁମ୍ଫାଟା ଯେନ୍ଟା ଅଛେ, ଦୂର ଦୂରାନ୍ତରୁ ଆସିକିନା ଦର୍ଶନ କରୁଛନ୍। ଏଟା ହେଲା ଆମର କଳାହାଣ୍ଡିର ବଣ ଜଙ୍ଗଲ, ପାହାଡ଼ ଉପରୁ ଦେଖଲା ପରେ କେତେ ସୁନ୍ଦର ଲାଗୁଛେ। ତ ଗୁମ୍ଫା ଭିତରକେ ପଶମା ଆଉ ଶିବଙ୍କର ଦର୍ଶନ କର୍ମା। ଦେବ ଦେବ ମହାଦେବ, ତୁମେ ଶୁଭ, ତୁମେ ଲାଭ। ଦେବ ଦେବ ମହାଦେବ, ତୁମେ ଶୁଭ, ତୁମେ ଲାଭ। ତୁମ ନାମ ଧରି ଦେଲେ ମିଳେ। ଶେଷ, ତୁମେ ଆରମ୍ଭ। ଦେବ ଦେବ ମହାଦେବ, ତୁମେ ଶୁଭ, ତୁମେ ଲାଭ। ଦେବ ଦେବ ମହାଦେବ, ତୁମେ ଶୁଭ, ତୁମେ ଲାଭ। ବିପଦରୁ ରକ୍ଷା କର, ସେଥିପାଇଁ ତୁମେ ହର। ତୁମ ମନ୍ତ୍ର ତୁଣ୍ଡେ ଥିଲେ ଜୀବନରେ ନାହିଁ ଡର। ଓଁ ନମଃ ଶିବାୟ ଜପି ଜପି ପଙ୍ଗୁ ଉଚ୍ଚ ପର୍ବତ ଯାଏ ଟପି। ଓଁ ନମଃ ଶିବାୟ ଜପି ଜପି ପଙ୍ଗୁ ଉଚ୍ଚ ପର୍ବତ ଯାଏ ଟପି। ତୁମେ ସତ୍ୟ, ତୁମେ ନିତ୍ୟ, ଲୋଡ଼ା ଖାଲି ତୁମରି ଭାବ। ଭେଟମା ନେକ୍ସଟ ଭିଡ଼ିଓରେ। Bye bye.